ສຳບາຍດີ Good Idea TV ມື້ນີ້ກະມາພໍ້ກັບໂຄດອາລິດອີກມື້ໜຶ່ງເນາະ. ຖາມວ່າ ໂຄດຫາຍໄປໃສ? ພໍດີໂຄດໄປຮຽນໄອ້ຂັນທິເບດເນາະ ເພິ່ງຮຽນຈົບມາກ່ຽວກັບ Sound Healing ເນາະ ເພາະວ່າມື້ນີ້ຫົວຂໍ້ທີ່ໂຄດອາລິດຊິມາເວົ້າກໍຄືເລື່ອງຄວາມຄຽດ ເພາະວ່າຫຼາຍຄົນກໍຣີເຄວດໂຄດອາລິດມາວ່າ ໂອ້ຍ ແບບວ່າມີແຕ່ຄວາມຄຽດເນາະ ບໍ່ວ່າເລື່ອງການເມືອງ ບໍ່ວ່າເລື່ອງການປ່ວຍ ການເຮັດງານ ຫຼາຍໆຢ່າງຈັ່ງຊີ້ ກໍເຮັດໃຫ້ມະນຸດທຸກຄົນນະເກີດຄວາມຄຽດເນາະ. ມື້ນີ້ໂຄດອາລິດກໍຈະມີເລື່ອງລາວສາລະດີໆມາຝາກເລື່ອງຄວາມຄຽດເນາະ. ບາງຄົນຊິບອກວ່າແບບ ໂອ້ຍ ฉัນບໍ່ໄດ້ຄຽດນະ ແຕ່ວ່າໂຄດອາລິດກໍເປັນອີກຄົນໜຶ່ງທີ່ແບບວ່າ ເກີດການແບບປ່ວຍເນາະ ດ້ວຍເປັນໂລກມະເຮັງສີ່ລອບນີ້ ກໍຄືສາເຫດຫຼັກໆເລີຍກໍຄືຄວາມຄຽດສະສົມໂດຍບໍ່ຮູ້ໂຕ ຜ່ານມາບໍ່ຕ່ຳກວ່າ 20 ປີ ເພາະວ່າເລື່ອງການງານມັນກໍມີສ່ວນຄືກັນ ເພາະວ່າການເຮັດງານມັນກໍເປັນການຄຽດອັດຕະໂນມັດໂດຍທີ່ເຮົາບໍ່ຮູ້ໂຕເລີຍ. ໂຄດອາລິດກໍເປັນໜຶ່ງໃນນັ້ນ ເພາະວ່າທີ່ຜ່ານມາອະດີດໂຄດອາລິດຈະເຮັດກ່ຽວກັບເລື່ອງບັນຊີຈັ່ງຊີ້ເນາະ ເພາະວ່າໂຄດແບບເຮັດບັນຊີມາປະມານເກືອບ 20 ປີ ຕອນຢູ່ປະເທດໄທຈັ່ງຊີ້. ພໍໂຄດຍ້າຍໄປຢູ່ອາເມລິກາຈັ່ງຊີ້ ມັນກໍຈະເກີດຄວາມຄຽດວ່າ ເຮີ້ຍ ເຮົາຍ້າຍໄປຢູ່ອາເມລິກາ ເຮົາຕ້ອງໄປໄດ້ໃບກຣີນກາດ ແລ້ວກໍຕ້ອງສອບໃບຂັບຂີ່ ເກີດຄວາມຄຽດວ່າ ໃບຂັບຂີ່ ເຮົາເຄີຍຂັບພວງມາໄລຂວາ ເຮົາກັບມາໃຊ້ພວງມາໄລຊ້າຍຈັ່ງຊີ້ ມັນກໍຕ້ອງມີການແບບ ທຸກຢ່າງຕ້ອງນັບສູນໃໝ່ຈັ່ງຊີ້. ມັນເວລາໂຄດຍ້າຍໄປຢູ່ອາເມລິກາຈັ່ງຊີ້ ນີ້ກໍຄືເກີດຄວາມຄຽດ ແລ້ວກໍເລື່ອງຄຽດເລື່ອງການເຮັດງານ ເຮັດງານບາງຄົນບອກວ່າ ໂອ້ຍ ฉัນບໍ່ໄດ້ຄຽດເດ້ ແຕ່ວ່າເຮົາຄຽດໂດຍບໍ່ຮູ້ໂຕ. ມັນລູກສາວໂຄດນີ້ຢູ່ອາເມລິກາຈັ່ງຊີ້ ຊີກໍຈະເລີນລອຍຕາມແມ່ເນາະ ແບບວ່າເຮັດງານດ້ານບັນຊີຈັ່ງຊີ້ ຢູ່ບໍລິສັດໂຄຄາໂຄລາຈັ່ງຊີ້. ຊີກໍເຄີຍບອກແມ່ວ່າ ໂອ້ຍ ແມ່ ໜູກໍບໍ່ໄດ້ຄຽດນະ ແຕ່ວ່າການທີ່ເຮົາເຮັດງານຊຸມື້ຊຸມື້ຈັ່ງຊີ້ ມັນເປັນໂລກຄຽດສະສົມໂດຍທີ່ເຮົາບໍ່ຮູ້ໂຕ. ບັນຫາຂໍ້ໜຶ່ງທີ່ໂຄດຈະບອກເລີຍວ່າ ເໜື່ອຍທັງທີ່ໄມ່ໄດ້ທຳອະໄລໜັກ ກໍຄືເຮົາເໜື່ອຍໂດຍທີ່ ຂໍ້ໜຶ່ງທີ່ສາເຫດຂອງການຄຽດຄືເໜື່ອຍທັງໆທີ່ບໍ່ຮູ້ເລີຍວ່າເຈົ້າຂອງແບບເຮັດອີ່ຫຍັງໜັກມາຈັ່ງຊີ້. ແບບວ່າພໍເຮົາເບິດມື້ເບິດເວັນແລ້ວຊີ້ ແຕ່ລະມື້ຕື່ນເຊົ້າຂຶ້ນມາ ແບບວ່າບາງຄົນຊິຍາກລູກໄປໂຮງຮຽນ ບາງຄົນຄຽດວ່າ ຕ້ອງດູແລສາມີ ດູແລລູກ ຫຼືວ່າດູແລເຈົ້າຂອງ ຖ້າເກີດວ່າເຈົ້າຂອງປ່ວຍ ຍິ່ງປ່ວຍເປັນໂລກມະເຮັງຈັ່ງຊີ້ ເກີດພາວະຄວາມຄຽດວ່າ ເອີຍ ฉัນຈະຕ້ອງໄປໃຫ້ຢາຄີໂມບໍ່? ຄຽດຈາກວ່າ ฉัນຈະຫາຍຈາກມະເຮັງບໍ່? ຄຽດວ່າ ແບບ ຖ້າເກີດວ່າฉัນເຮັດງານບໍ່ໄດ້ ປ່ວຍເປັນມະເຮັງແລ້ວ ເຈົ້າຂອງຊິແບບສາມາດທີ່ຈະມີເງິນພຽງພໍກັບຄອບຄົວບໍ່ ຈັ່ງຊີ້. ມັນກໍເປັນຄວາມຄຽດແບບເຍອະແຍະໄປໝົດເລີຍ ຕ່າງຄົນແບບຕ່າງມີຄວາມຄຽດທຸກຄົນ ແຕ່ວ່າເຮົາຈະເຮັດຈັ່ງໃດທີ່ຈະໃຫ້ເຮົາບໍ່ຄຽດໃນແຕ່ລະມື້? ສຳລັບໂຄດອາລິດເດີ ຕື່ນເຊົ້າມານະ ຕື່ນແຕ່ເຊົ້າມາຈັ່ງຊີ້ ໂຄດຊິບໍ່ທັນໄດ້ຈັບເຄື່ອງມືສື່ສານໃດໆທັງສິ້ນ. ໂຄດກໍຊິນັ່ງຫຼັບຕາສະມາທິກ່ອນ ຢ່າງໜ້ອຍກໍຈັກ 5 ນາທີ ແບບຂອບຄຸນເຈົ້າຂອງ ຂອບຄຸນທີ່ນອນ ຂອບຄຸນເຈົ້າຂອງ ຂອບຄຸນທີ່ເຮົາຍັງມີລົມຫາຍໃຈ. ບາງຄົນຄິດວ່າ ເອີຍ ມັນເປັນແຄ່ເລື່ອງແບບເລັກໆນ້ອຍໆ ມັນຊ່ອຍໄດ້ອີ່ຫຼີບໍ່? ໂຄດນີ້ບອກເລີຍວ່າເປັນໂລກຄຽດມາແບບຍາວນານມາກໆເລີຍ ໂດຍທີ່ສະສົມຈາກການເປັນພະນັກງານບັນຊີ ຫຼືວ່າການທຳມາຫາກິນ ລ້ຽງລູກ ເປັນ single mom ຈັ່ງຊີ້ ລ້ຽງລູກ ມັນກໍເກີດຄວາມຄຽດໂດຍທີ່ໂຄດບໍ່ຮູ້ໂຕເລີຍ. ພໍຈະຮູ້ໂຕ ພໍເຮົາຕວດສຸຂະພາບປະຈຳປີ ສຸດທ້າຍໂຄດກໍປ່ວຍເປັນມະເຮັງເຕົ້ານົມຈັ່ງຊີ້ ເພາະວ່າການທີ່ເຮົາຄຽດມາກໆນີ້ ມັນກໍສົ່ງຜົນເຖິງ ມັນເໝືອນໄປສົ່ງຜົນໃຫ້ເຮົາປ່ວຍເປັນມະເຮັງໄດ້ເລີຍ. ເພາະວ່າສະນັ້ນ ເຮົາກໍຕ້ອງມາເບິ່ງດ້ວຍວ່າເຮົາຊິເຮັດຈັ່ງໃດ ເຮົາຊິບໍ່ຄຽດໃນແຕ່ລະມື້ເນາະ. ຂໍ້ສອງກໍຄື ຫາຍໃຈ ຕອນແລກຄືຫຼັບຕານິ່ງໆ ແບບສະມາທິ ແບບທ່າໃດກໍໄດ້. ບາງຄົນນັ່ງສະມາທິບໍ່ໄດ້ ກໍນອນສະມາທິກໍໄດ້. ຫຼັບຕາແລ້ວກໍຫາຍໃຈເລິກໆ ປ່ອຍມືໃຫ້ຕາມສະບາຍຊີ້ ແລ້ວກໍຫາຍໃຈເຂົ້າ ແລ້ວກະຫາຍໃຈອອກຍາວໆ ຫາຍໃຈເລິກໆເຂົ້າ ແລ້ວກະຫາຍໃຈອອກຍາວໆ ເຮັດຢ່າງໜ້ອຍກະ 5 ເຖິງ 10 ນາທີຕອນເຊົ້າ. ແລ້ວກໍບອກເຈົ້າຂອງວ່າ ໂອ້ ມື້ນີ້ ฉันสุดยอด ມື້ນີ້ເປັນວັນທີ່ດີ ມື້ນີ້ເປັນວັນທີ່ the best ສຳລັບฉัນ. ອັນນີ້ຄືໂຄ້ດອາລິດເຮັດຊຸມື້. ຖາມວ່າມັນຕ້ອງໃຊ້ເວລາເດ້ ເພາະວ່າເຮັດໃຫ້ມັນເປັນໃນຊີວິດປະຈຳວັນ ແລ້ວເຮົາຈະແບບຫາຍຄຽດໂດຍທີ່ເຮົາບໍ່ຮູ້ໂຕເນາະ. ແລ້ວກະຖາມຕົວເອງວ່າ ວັນນີ້ສຳຄັນອະໄລທີ່ສຸດ? ແບບວ່າເຮົາມີຄວາມສຳຄັນອີ່ຫຍັງທີ່ສຸດ? ແລ້ວກະຄິດມາໜຶ່ງຢ່າງວ່າເຈົ້າຂອງຈະເຮັດອີ່ຫຍັງສຳຄັນທີ່ສຸດໃຫ້ກັບໂຕເຈົ້າຂອງເອງເນາະ. ແລ້ວກະ ໄມ່ຕ້ອງຈັດການ 10 ເລື່ອງພ້ອມກັນ ແຕ່ວ່າເຮົາກໍບໍ່ຕ້ອງການແບບວ່າເຮັດອີ່ຫຍັງແບບວ່າບໍ່ຈຳເປັນຕ້ອງເພີເຟັກ 100% ຈັ່ງຊີ້ ຄ່ອຍໆຈັດການຄວາມຄຽດເຮົາເທື່ອລະເລັກເທື່ອລະໜ້ອຍໄປ. ບໍ່ຕ້ອງແບບວ່າ ອຸ້ຍ ມື້ນີ້ฉัນຕ້ອງຫາຍຄຽດເລີຍ ມັນບໍ່ແມ່ນ. ຖ້າເກີດວ່າບາງຄົນທີ່ຄຽດສະສົມມາດົນມາຍາວນານຊີ້ ເຮົາກໍຕ້ອງເບິ່ງເຈົ້າຂອງດ້ວຍວ່າ ເອີຍ ເລີ່ມຈາກເລັກໆກ່ອນ ຫຼັບຕາ ຫຼືວ່າໄປນັ່ງຢູ່ໃຕ້ຕົ້ນໄມ້ ຫຼືວ່າໄປນັ່ງເບິ່ງໄອ້ສຽງນ້ຳຕົກ ສຽງນ້ຳໄຫຼ ຫຼືວ່າໄປນັ່ງຫຼັບຕາມອງອອກໄປຂ້າງນອກຢູ່ທະເລກໍໄດ້ຈັ່ງຊີ້. ອັນນີ້ກໍເຂົາເອີ້ນວ່າການກາວດິ້ງເນາະ ກໍຄືເຮັດໃຫ້ແບບເໝືອນພະຍາຍາມດີລີດ ກໍຄືລົບຄວາມຄຽດໃນສະໝອງເຮົາອອກໄປເນາະ. ອັນທີສອງກໍຄື ຖ້າເກີດວ່າສາເຫດກໍຄື ໃຈເຕັ້ນເລັວ ຫາຍໃຈຕື້ນ ຕົວເກັງ ກໍຄືຖ້າເກີດວ່າເຮົາເກີດເປັນມີຄວາມຄຽດນະ ຫົວໃຈເຮົາຊິເຕັ້ນເລັວ ຫາຍໃຈຕື້ນ ແລ້ວກໍໂຕເກັງ. ຖ້າເກີດວ່າວິທີທີ່ເຮົາຈະດູແລ ແລ້ວກໍເຮັດໃຫ້ເຮົາຫາຍຈາກຕົງນີ້ກໍຄື ປ່ອຍໄຫຼ່ເຮົາລົງ ແລ້ວກໍຄາຍ ແບບວ່າຜ່ອນຄາຍ ແບບຖ້າເກີດວ່າເຮົາເກີດຄວາມຄຽດ ເຮົາຈະຫາຍໃຈເລັວ. ສັງເກດເບິ່ງເດີ ບາງເທື່ອເຮົາຂັບລົດມາ ອຸ້ຍ ບາງຄົນຂັບລົດປາດໜ້າເຮົາຊີ້ ເອີຍ ມັນເປັນຈັ່ງຊັ້ນຈັ່ງຊີ້ ກາຍໄປແລ້ວ ເອົາລະ ຫົວໃຈເຮົາກໍເຕັ້ນຕຸບໆໆແລ້ວ ມັນກໍເກີດຄວາມຄຽດໂດຍທີ່ເຮົາບໍ່ຮູ້ໂຕ ທັງໆທີ່ແຄ່ຂັບລົດ ແລ້ວບາງຄົນຂັບລົດປາດໜ້າເຮົາຊີ້ ແບບ ມັນກໍເກີດຄວາມແບບໂມໂຫຂຶ້ນມາ ຫົວໃຈເຕັ້ນເລັວ ຫາຍໃຈຕື້ນ ໂຕເກັງຈັ່ງຊີ້. ກະ ໜຶ່ງ ປ່ອຍໄຫຼ່ລົງ ຄາຍກ້າມ ແບບປ່ອຍໄຫຼ່ລົງ ແລ້ວກະ ສອງ ວາງເທົ້າເຮົາໃຫ້ຮູ້ສຶກເຖິງພື້ນເນາະ ເໝືອນເຮົານັ່ງຢູ່ຈັ່ງຊີ້ ເທົ້າເຮົາກໍໃຫ້ແຕະພື້ນ ແລ້ວກະຫາຍໃຈເຂົ້າຢ່າງສະບາຍ ແລ້ວຜ່ອນອອກຊ້າໆ ແບບຫາຍໃຈເຂົ້າເລິກໆ ຫາຍໃຈ ແບບຖ້າເກີດເຮົາຈະເກີດຄວາມຄຽດກໍ ຈັ່ງຊີ້ ມັນກໍຊິເຮັດໃຫ້ເຮົາຜ່ອນຄາຍ ມັນກໍຊິເຮັດໃຫ້ເຮົາແບບຮູ້ສຶກວ່າ ຄວາມຄຽດມັນກໍຊິຜ່ອນຄາຍ ຄາມດາວລົງ. ບາງຄົນເດີ ເກີດຄວາມຄຽດວ່າ ບາງຄົນໄປຫາໝໍ ແລ້ວກໍກວດເຈີມະເຮັງຄັ້ງແລກຈັ່ງຊີ້ ໂອ້ຍ ຕົກໃຈ ແບບເກີດຄວາມຄຽດ ຫົວໃຈເຕັ້ນເລັວຕຸບໆໆຈັ່ງຊີ້ ກູເຮັດຈັ່ງໃດວະ ກູມາປ່ວຍເປັນມະເຮັງເຫລອ ກູຈະໄປໄດ້ທາງໃດ ເກີດຄວາມຄຽດ. ບາງຄົນ ບາງເທື່ອຊັອກໄປເລີຍກໍມີ. ເພາະສະນັ້ນ ຄືສິ່ງທີ່ເຮັດທີ່ດີທີ່ສຸດຄືຕັ້ງສະຕິ ແລ້ວກໍຫາຍໃຈເລິກໆ ປ່ອຍອອກຍາວໆ ຫາຍໃຈເລິກໆ ສັກສີ່ຫ້າເທື່ອ ແລ້ວກໍບອກວ່າ ບາງຄົນເຂົາປ່ວຍເປັນມະເຮັງ ມັນກໍຕ້ອງມີວິທີຮັກສາ. ຊຸມື້ນີ້ໝໍກໍເກັ່ງ ຊຸມື້ນີ້ມີອອບຊັນຫຼາຍຢ່າງ ເປັນແພດທາງເລືອກທີ່ຈະເຮັດໃຫ້ເຮົາຫາຍຄຽດ. ເຮົາຫາຍໃຈເລິກໆ ແລ້ວເຮົາຕ້ອງບອກວ່າ ຄິດບວກ ເຮົາຕ້ອງມີວິທີຊິ. ອັນນີ້ຄືສິ່ງທີ່ໂຄ້ດເຮັດປະຈຳ ບໍ່ວ່າເວລາແບບວ່າໂຄ້ດໄປ follow up ກັບໝໍ ກວດແລ້ວໝໍບອກໂຄ້ດວ່າ ມະເຮັງຢູ່ກັບມາແລ້ວນະ ໂຄ້ດຈະຕັ້ງສະຕິ ແລ້ວກໍຫາຍໃຈເລິກໆ ແລ້ວໂຄ້ດກໍຊິບອກວ່າ ປ່ວຍໄດ້ ເປັນໄດ້ ມັນກໍຕ້ອງເຊົາໄດ້. ໂຄ້ດຈະໃຊ້ເທັກນິກນີ້ ຫາຍໃຈເລິກໆ ຫຼືວ່າບາງເທື່ອໂຄ້ດກໍຊິໄປນັ່ງຢູ່ກັບ ແບບຄຸຍກັບເຈົ້າຂອງ ແບບວ່າມອງເລິກໆ ແລ້ວກະທົບທວນວ່າ ສາເຫດອີ່ຫຍັງທີ່ເຮັດໃຫ້ເຈົ້າຂອງເກີດຄວາມຄຽດ ແລະ ເຮັດເຈົ້າຂອງແບບມາປ່ວຍເປັນມະເຮັງໄດ້ຂະໜາດນີ້ຈັ່ງຊີ້. ແຕ່ວ່າໂຄ້ດຈະບໍ່ໂທດເຈົ້າຂອງເດ້ ວ່າເປັນຫຍັງຄືເຈົ້າຂອງເຖິງມາປ່ວຍເປັນມະເຮັງ ໂຄ້ດຈະບໍ່ໂທດ. ໂຄ້ດຊິບອກວ່າທຸກຢ່າງມັນຕ້ອງມີສິ່ງທີ່ແກ້ໄຂໄດ້ສະເໝີ. ອັນນີ້ຄືໂຄ້ດຊິບອກເຈົ້າຂອງຕະຫຼອດ. ບໍ່ເຄີຍແມ້ແຕ່ມື້ດຽວທີ່ຈະບອກວ່າ ເວລາຄຽດປຸບ ທຸກມື້ທຸກຄົນມັນຕ້ອງມີຄວາມຄຽດແຫຼະ. ໂຄ້ດກໍຊິບອກວ່າ everything be okay, everything perfect, I can do it ກໍຄືທຸກສິ່ງທຸກຢ່າງດີສະເໝີ ແລ້ວກໍ I ສາມາດທີ່ຈະເຮັດໄດ້. ບໍ່ມີອີ່ຫຍັງທີ່ມະນຸດເຮັດບໍ່ໄດ້. ອັນນີ້ຄືໂຄ້ດຈະບອກເຈົ້າຂອງສະເໝີ. ແລ້ວພໍໂຄ້ດບອກເຈົ້າຂອງຈັ່ງຊີ້ ແລ້ວໂຄ້ດກໍຈະຫາວິທີການທີ່ຈະມາເຮັດໃຫ້ເຈົ້າຂອງບໍ່ຄຽດ ແລ້ວຖ້າເກີດວ່າຄວາມຄຽດນັ້ນເກີດຈາກທີ່ເຈົ້າຂອງປ່ວຍເປັນມະເຮັງ, ໂຄດກໍຕ້ອງມາເບິ່ງດ້ວຍວ່າ ເອີຍ ກູຄຽດມາຈັກປີວະ? ກູເຮັດງານແບບນີ້ສະສົມມາ 20 ປີ 15 ປີ, ໂຄດກໍຈະຢຸດງານນັ້ນ. ຖ້າມັນສົ່ງຜົນແລ້ວວ່າເຮັດໃຫ້ເຮົາເກີດຄວາມຄຽດມາກມາຍ, ໂຄດກໍຊິບອກເຈົ້າຂອງວ່າ ບໍ່, ฉัນຈະຢຸດງານນັ້ນ ແລ້ວກໍລອງປ່ຽນການເຮັດງານ. ເໝືອນໂຄດເຄີຍເຮັດງານກ່ຽວກັບບັນຊີມາ 20 ປີຢູ່ປະເທດໄທຈັ່ງຊີ້ ເປັນທັງເຈົ້າຂອງບໍລິສັດ, ເຮັດງານບັນຊີມາ 15-20 ປີ, ຄຽດສະສົມໂດຍທີ່ບໍ່ຮູ້ໂຕ. ແລ້ວໂຄດ ສາເຫດເດີ ລຳໄສ້ ພໍໂຄດຄຽດແລ້ວ ແອັກຊິດລະບົບມັນໄປທີ່ລຳໄສ້ເຮົາເລີຍ, ມັນເຮັດໃຫ້ລຳໄສ້ເຮົານີ້ແບບວ່າ ມີແອັກຊິດແລ້ວແບບເປັນກົດ ເປັນໂລກກະເພາະ. ໂຄດຈະມີບັນຫາມາກເລີຍຕອນທີ່ໂຄດເຮັດງານບັນຊີ, ຫາໝໍທຸກເດືອນ, ປ່ວຍເປັນໂລກກະເພາະ, ລຳໄສ້ອັກເສບ, ຖ່າຍເປັນເລືອດ. ນີ້ຄືຕົ້ນກຳເນີດທີ່ກ່ອນທີ່ໂຄດຈະຮູ້ໂຕວ່າໂຄດປ່ວຍເປັນມະເຮັງເຕົ້ານົມ. ຄຽດໜັກມາກ ແລ້ວກະຖ່າຍຍາກ, ຖ່າຍເປັນເລືອດ. ແລ້ວໂຄດກໍໄລຟ໌ສະໄຕລ໌ໂຄດກິນອາຫານລົດຈັດ ແລ້ວກໍກິນເຜັດ, ກິນເຄັມ, ກິນມັນ. ນີ້ຄືສະໄໝກ່ອນນະ. ພໍໂຄດຮູ້ໂຕແລ້ວວ່າ ການຄຽດ, ນອນບໍ່ຫຼັບ, ກິນອາຫານບໍ່ມີປະໂຫຍດ ແລ້ວກະການເຮັດງານສົ່ງຜົນໃຫ້ເຮົາເກີດຄວາມຄຽດ, ໂຄດກໍຈະມາປ່ຽນເຈົ້າຂອງ. ເຮັດຈັ່ງໃດເຮົາຊິເຊົາຄຽດໄດ້? ນີ້ຄືແກ້ທີ່ຕົ້ນເຫດກ່ອນ. ເຮັດຈັ່ງໃດລຳໄສ້ເຮົາຊິກັບມາແຂງແຮງ? ອັນນີ້ຄືຕ້ອງເໝືອນປູເປັນຕົ້ນເຫດວ່າ ເຮີ້ຍ ຄວາມຄຽດມັນເກີດຈາກສາເຫດອັນໃດ? ເພາະວ່າແຕ່ລະຄົນເກີດຄວາມຄຽດແຕກຕ່າງກັນ. ບາງຄົນຄຽດສາມີນອກໃຈ, ພັນລະຍານອກໃຈ. ສອງ ບາງຄົນຄຽດລູກຕ້ອງເຂົ້າມະຫາໄລ ຈະຫາເງິນໃດມາເຮັດໃຫ້ແບບລູກເຮົາແບບວ່າສາມາດທີ່ຈະຮຽນຈົບ. ອັນນີ້ກໍເປັນຄວາມຄຽດຂອງຄຳວ່າແມ່ ຫຼືວ່າຄຳວ່າພໍ່ຈັ່ງຊີ້ ຫຼືວ່າການງານ ບາງເທື່ອເພື່ອນຮ່ວມງານເຮັດໃຫ້ເຮົາຄຽດຈັ່ງຊີ້ ເຮົາຈະແກ້ໄຂຈັ່ງໃດເຮັດໃຫ້ເຮົາເຊົາຄຽດ? ໜຶ່ງເລີຍກໍຄືເຮົາຫາຍໃຈເລິກໆ ແລ້ວກະກັບມາທີ່ໂຕເຈົ້າຂອງວ່າ ໂຕເຈົ້າຂອງສາເຫດໃດເກີດຄວາມຄຽດ. ເໝືອນໂຄດຄືກັນ ພໍຄຽດປຸບ ຮູ້ວ່າເຈົ້າຂອງເປັນໂລກລຳໄສ້ອັກເສບ ໝໍກໍບອກແລ້ວວ່າ ຢູ່ເລີກກິນເຄັມນະ ເລີກກິນເຜັດນະ ເລີກກິນມັນນະ. ສະໄໝໂຄດເວົ້າເຖິງອະດີດຂອງໂຄດເດີ ໂຄດກໍຊິແບບ ມັນຊິເຮັດຈັ່ງໃດວະ ມັນເປັນໄລຟ໌ສະໄຕລ໌ເຈົ້າຂອງ ພຶດຕິກຳແບບເຮັດຊ້ຳໆຊາກໆນະ ມັກກິນກະເພົາເຜັດໆ ຕົ້ມຍຳເຜັດໆ ລາບເຜັດໆ ນ້ຳຕົກເຜັດໆ ຈັ່ງຊີ້ ອີ່ຫຍັງທີ່ເຜັດ ທີ່ມັນ ທີ່ອີ່ຫຍັງຊີ້ ໂຄດຈະ ນີ້ຄືໄລຟ໌ສະໄຕລ໌ຂອງໂຄດສະໄໝທີ່ຢູ່ປະເທດໄທ. ເພາະສະນັ້ນໂຄດກໍພໍຮູ້ວ່າເຈົ້າຂອງປ່ວຍ ໜຶ່ງເລີຍຄືໂຄດເລີກກິນອາຫານເຜັດ ອາຫານຂອງໝັກ ຂອງດອງ ຂອງມັນ ແລ້ວກະສາເຫດອີ່ຫຍັງທີ່ເຮັດໃຫ້ເຈົ້າຂອງຄຽດ ງານບໍ ເຮັດບັນຊີບໍ ໂຄດກໍລາອອກຈາກການເປັນບັນຊີ ໂຄດກໍຫັນມາຮຽນຮູ້ການທີ່ຈະເປັນເຮລໂຄດ ເພື່ອທີ່ຈະໃຫ້ເຮົາຮູ້ວ່າ ຖ້າເກີດວ່າເຮົາເຮັດງານບັນຊີແລ້ວເຮົາຄຽດ ໂຄດຢຸດງານນັ້ນທັນທີ ແລ້ວໂຄດກໍຫັນມາຮຽນດ້ານເປັນເຮລໂຄດ ດ້ານສຸຂະພາບ ເຮັດຈັ່ງໃດເຮົາຈະສຸຂະພາບແຂງແຮງ ເຮັດຈັ່ງໃດເຮົາຊິບໍ່ຄຽດ ເຮັດຈັ່ງໃດເຮົາຊິນອນຫຼັບ. ແລ້ວກະອັນທີສອງທີ່ໂຄດເຮັດສະເໝີເລີຍຄືລຳໄສ້ ເພາະວ່າຖ້າຄຽດປັບ ມັນຊິລົງລຳໄສ້ເຮົາທັນທີ ແມ່ນບໍ່? ກະເພາະອາຫານ ລຳໄສ້ ແກ້ທີ່ຕົ້ນເຫດ ໂຄດກໍຈະມາດີທັອກດ້ວຍຄອບຟີເອນີມາ. ບາງຄົນແບບວ່າ ຫຼາຍຄົນທີ່ຖາມໂຄດເຂົ້າມານະ ລູກສິດລູກຫາທີ່ບອກວ່າ ເຮີ້ຍ ໂຄດເຮັດຈັ່ງໃດແບບ ຄືມັນຄືບໍ່ເຊົາອະ ກໍເຮັດຕາມທີ່ໂຄດບອກນະ ທັງດີທັອກ ເຮັດນັ້ນເຮັດນີ້. ໂຄດເນັ້ນທີ່ວ່າ ອັນດັບໜຶ່ງເລີຍ ເລື່ອງການເອົາຂອງເສຍອອກຈາກລຳໄສ້ໃຫ້ທັນ. ອັນດັບໜຶ່ງເລີຍ ໂຄດຈະບໍ່ເຄີຍຢ່ອນເລີຍ ອາດຈະຢ່ອນແບບສາດນັ້ນສາດນີ້ນະ ແຕ່ວ່າໄອ້ທີ່ເອົາຂອງເສຍອອກຈາກລຳໄສ້ນີ້ ໂຄດຈະບໍ່ເຄີຍທີ່ຈະແບບຢຸດ ທຸກມື້ ໂຄດຈະບໍ່ຖ້າໃຫ້ຮ່າງກາຍແບບຖ້າໃຫ້ເຮົາຂັບຖ່າຍເອງນີ້ ມັນບໍ່ທັນເດ້. ເພາະສະນັ້ນໂຄດຕ້ອງຕັ້ງລະບຽບວິໄນໃຫ້ກັບຮ່າງກາຍເຈົ້າຂອງ. ໂຄດຊິບອກເຈົ້າຂອງສະເໝີວ່າ ເຮີ້ ฉัນຕ້ອງຈັດລະບຽບໃຫ້ເຈົ້າຂອງ ກ່ອນ 9 ໂມງ ฉัນຕ້ອງຖ່າຍໃຫ້ໄດ້. ເພາະສະນັ້ນ ເວລາເຮົາປ່ວຍ ຖ້າເກີດໂຄດຈະຍົກຕົວຢ່າງ ເພາະວ່າໂຄດຜ່ານການປ່ວຍເປັນມະເຮັງ ແລ້ວກະ FC ໂຄດອາລິດຈະກ່ຽວກັບມະເຮັງຄ່ອນຂ້າງເຍອະ. ເພາະສະນັ້ນໂຄດຈະຍົກຕົວຢ່າງກ່ຽວກັບການທີ່ເຮົາປ່ວຍເປັນມະເຮັງ. ເພາະສະນັ້ນເວລາເຮົາປ່ວຍເປັນມະເຮັງເນີ້ຍ ເຮົາກໍຕ້ອງເບິ່ງແລ້ວວ່າ ລະບົບລຳໄສ້ເຮົາໂອເຄບໍ່. ບາງຄົນບອກວ່າ ເອີຍ ໂຄດ ໜູກໍດີທັອກນະ ແຕ່ວ່າແບບກິນນັ້ນກິນນີ້ຕາມໂຄດເລີຍ ແລ້ວເປັນຫຍັງມະເຮັງຂອງໜູມັນຄືບໍ່ເຊົາ? ທີເນີ້ຍ ເໝືອນໂຄດກໍຕ້ອງມາຈີ້ທີລະສະເຕັບ ສະເຕັບວ່າ ເຮີ້ຍ ສາເຫດອີ່ຫຍັງ? ຖ້າຍົກຕົວຢ່າງສຳລັບໂຄດອາລິດ ໜຶ່ງເລີຍຄືຄວາມຄຽດແມ່ນບໍ່? ຖ້າໂຄດຄຽດໜັກໆ ເຮັດຈັ່ງໃດໂຄດຊິເຊົາຄຽດ? ເພາະວ່າທີ່ຜ່ານມາ 4 ປີທີ່ແບບວ່າໂຄດຫາຍໄປນີ້ ໂຄດກໍຈະຄຽດເລື່ອງການໃຊ້ຊີວິດຄູ່ຈັ່ງຊີ້ ອາດຈະໄລຟ໌ສະໄຕບໍ່ຕົງກັນ ຫຼືຄວາມຄິດທັດສະນະຄະຕິບໍ່ຕົງກັນ ເວລາມີບັນຫາມາ ບໍ່ພະຍາຍາມແກ້ໄຂໃນການໃຊ້ຊີວິດຄູ່ຈັ່ງຊີ້ ອັນນີ້ມັນກໍເປັນສາເຫດທີ່ເຮັດໃຫ້ແມ່ຍິງເຮົາເກີດຄວາມຄຽດອັນດັບໜຶ່ງຄືກັນ. ເພາະສະນັ້ນ ຖ້າເກີດວ່າເຮົາຮູ້ແລ້ວວ່າສາເຫດໃດທີ່ເຮົາເກີດຄວາມຄຽດ ເໝືອນໂຄດຮູ້ແລ້ວວ່າການໃຊ້ຊີວິດຄູ່ມັນບໍ່ໄດ້ເປັນແບບໄປໃນທິດທາງທີ່ຈິງຈັງ ຫຼືວ່າເປັນໄປໃນທິດທາງທີ່ເຮົາກຳນົດໄວ້ ໂຄດກໍຊິເອີ້ນຊີວິດຄູ່ວ່າ ເອີ້ນແຟນມາ ມານັ່ງຄຸຍກັນແລ້ວວ່າ ເຮີ້ຍ ฉัນຂໍຄຸຍກັບຄຸນໂດຍທີ່ເຮົາບໍ່ຕ້ອງມານັ່ງທະເລາະກັນນະ. ອັນນີ້ໂຄດຈະເຮັດ ຍົກຕົວຢ່າງສຳລັບໂຄດອາລິດເນາະ ຄຽດໜັກໆເລີຍຄືການໃຊ້ຊີວິດຄູ່ ຖ້າວ່າທຸກຢ່າງໂຄດ ການເອົາຂອງເສຍອອກ ໂຄດກໍເຮັດທຸກຢ່າງແລ້ວ ຄືການເອົາຂອງເສຍອອກ ການກິນວິຕາມິນ ການຢຸດເຊື້ອມະເຮັງ ເຮັດແບບໃດ ໂຄດເຮັດມາ ການນອນ ການນັ່ງສະມາທິ ການເຮັດໃຫ້ເຈົ້າຂອງຜ່ອນຄາຍ ໂຄດເຮັດໄດ້ເບິດແລ້ວ ແຕ່ມັນປັດໄຈພາຍນອກ ຄົນອື່ນທີ່ຈະມາເຮັດໃຫ້ເຮົາຄຽດ ເຮົາບໍ່ສາມາດທີ່ຈະຄວບຄຸມເຂົາໄດ້. ເພາະສະນັ້ນ ເຮົາກໍຕ້ອງກັບມາທີ່ໂຕເຮົາວ່າ ເຮີ້ຍ ເຮັດຈັ່ງໃດເຮົາຊິເຊົາຄຽດ? ເຮັດຈັ່ງໃດໄອ້ໂລກນີ້ວ່າ ການໃຊ້ຊີວິດຄູ່ເຮົາ ມັນຊິຄົບກັນແຄ່ເຄິ່ງທາງ ເຂົາກໍບໍ່ຄຽດ ເຮົາກໍບໍ່ຄຽດ. ສຳຄັນທີ່ສຸດຄືຕ້ອງມານັ່ງຄຸຍກັນດ້ວຍເຫດແລະຜົນ. ຕອນແລກຄືກັນ ຄືສາມີກໍຄື ກໍເໝືອນສົມມຸດນະ ສຳລັບຍົກຕົວຢ່າງຂອງໂຄດອາລິດ ເຮົາກໍຊິຄິດວ່າເຮົາຖືກ ເຂົາກໍຊິຄິດວ່າເຂົາຖືກ. ເພາະສະນັ້ນ ຕ່າງຄົນກໍຕ່າງຄິດວ່າເຈົ້າຂອງຖືກສະເໝີ ບໍ່ມີຜູ້ໃດຄິດວ່າເຈົ້າຂອງທຸກ ຫຼືວ່າເຈົ້າຂອງບໍ່ຜິດ. ເພາະສະນັ້ນ ເຮົາກໍຕ້ອງມາບອກເຈົ້າຂອງວ່າ ເຮັດຈັ່ງໃດເຮົາຈະຄົບກັນແຄ່ເຄິ່ງທາງ. ສຳລັບໂຄດອາລິດ ໂຄດກໍຊິຄຸຍກັນແລ້ວວ່າ ฉัນຕ້ອງການແບບນີ້ນະ ຄຸນມີບັນຫາເລື່ອງນີ້ນະ ຄຸນແກ້ໄຂໄດ້ບໍ່? ຖ້າເຂົາບອກວ່າບໍ່ໄດ້ ແລ້ວເຫດຜົນອີ່ຫຍັງ ຄຸນຄືແກ້ໄຂບໍ່ໄດ້? ຄຸນເຮັດພຶດຕິກຳແບບນີ້ ເຮັດໃຫ້ฉัນເກີດຄວາມທຸກນະ ຄຸນສາມາດແກ້ໄຂໄດ້ບໍ່? ຖ້າເກີດວ່າສາມີບອກວ່າ ບໍ່ ອ້າຍແກ້ໄຂບໍ່ໄດ້ ແລ້ວຖາມວ່າ ຖ້າເກີດວ່າປັບທັດສະນະຄະຕິກັນ ນັ່ງຄຸຍກັນແລ້ວ ມັນໄປກັນບໍ່ລອດ ຫຼືວ່າເຂົາບໍ່ຕ້ອງການປ່ຽນໄລຟ໌ສະໄຕເຂົາ ແລ້ວເຮົາລອງປ່ຽນໄລຟ໌ສະໄຕເຈົ້າຂອງເບິ່ງ ປ່ຽນເຈົ້າຂອງເບິ່ງວ່າ ແກ້ທີ່ເຮົາເບົາທີ່ສຸດ ຈົບທີ່ເຮົາເບົາທີ່ສຸດ. ອັນນີ້ໂຄດອາລິດຈະສອນລູກສິດສະເໝີ ຈົບທີ່ເຮົາເບົາທີ່ສຸດ. ເພາະສະນັ້ນ ຖ້າເຂົາປ່ຽນບໍ່ໄດ້ ເຮົາປ່ຽນເຈົ້າຂອງໄດ້ ເຮົາກໍມາແກ້ທີ່ເຈົ້າຂອງກ່ອນ. ແລ້ວຖ້າເກີດວ່າຄົນຊີວິດຄູ່ເຮົາເຮັດໃຫ້ເຮົາເກີດຄວາມຄຽດ ແລ້ວເຂົາບໍ່ປ່ຽນເພື່ອເຮົາ ມັນກໍຕ້ອງມີທາງວ່າ ຖ້າຄຸນບໍ່ຄົບກັນທີ່ເຄິ່ງທາງ ສຸດທ້າຍເຮົາກໍຕ້ອງຄຸຍກັນ ເລີກກັນດີບໍ່? ແຍກທາງກັນດີບໍ່? ຖ້າເກີດເຂົາບອກວ່າ ຖ້າເຂົາບໍ່ປ່ຽນ ອັນນີ້ຄືສິ່ງທີ່ເຮົາຕ້ອງຮັກຮ່າງກາຍເຈົ້າຂອງ. ກັບມາທີ່ວ່າບໍ່ມີຜູ້ໃດຮັກເຈົ້າຂອງເທົ່າໂຕເຮົາ. ເພາະສະນັ້ນ ຖ້າເຮົາຮູ້ຈັກຮຽນຮູ້ທີ່ຈະຮັກຮ່າງກາຍເຈົ້າຂອງ ແລ້ວເຮົາທີ່ຈະກ້າທີ່ຈະບອກວ່າເປັນຫຍັງເຮົາຄືຄຽດ, ເຮົາຈະບອກຊີວິດຄູ່ເຮົາ. ຖ້າເຂົາບໍ່ປ່ຽນ, ເຂົາບໍ່ຕ້ອງການປ່ຽນອີ່ຫຍັງເລີຍ, ນັ້ນເຂົາເຫັນແກ່ໂຕ, ເຂົາບໍ່ໄດ້ຮັກເຮົາ. ເພາະສະນັ້ນ ເຮົາກໍຕ້ອງຢຸດຄວາມສຳພັນ ແລ້ວກໍຫາຜົວໃໝ່ ງ່າຍສຸດ. ອັນນີ້ຄືສິ່ງທີ່ປ່ຽນເຈົ້າຂອງດີທີ່ສຸດ. ແລ້ວຖ້າເກີດວ່າສາມີເຂົາບໍ່ປ່ຽນເພື່ອເຮົາ ຫຼືວ່າພັນລະຍາບໍ່ປ່ຽນເພື່ອເຮົາ, ຄຸຍກັນແລ້ວ ໃຫ້ໂອກາດແລ້ວ ສາມເທື່ອ ຫ້າເທື່ອ ກໍຕັ້ງກົດຂຶ້ນມາ. ຖ້າເຂົາບໍ່ປ່ຽນ ໂອເຄ ຖ້າຊັ້ນກະແຍກກັນຢູ່ກ່ອນ, ລອງໄປຢູ່ກັບເຈົ້າຂອງຄົນດຽວດູ, ເຈົ້າຂອງປ່ຽນໄດ້ບໍ່? ຖ້າປ່ຽນບໍ່ໄດ້ ເຮົາກໍຕ້ອງແຍກທາງກັນ, ເພາະວ່າເຮົາຕ້ອງເຄົາລົບໂຕເຈົ້າຂອງ, ຮັກເຈົ້າຂອງໃຫ້ມາກທີ່ສຸດ. ເພາະເວລາເຮົາປ່ວຍມາ ເຮົາເກີດຄວາມຄຽດ, ສາມີບໍ່ໄດ້ຄຽດແທນເຮົາ, ພັນລະຍາ, ລູກເຕົ້າເຂົາບໍ່ໄດ້ຄຽດແທນເຮົາ. ຈົບທີ່ເຮົາເບົາທີ່ສຸດ, ປ່ຽນທີ່ເຮົາເບົາທີ່ສຸດ, ແກ້ໄຂບໍ່ໄດ້ກໍຕ້ອງຕັດ. ເໝືອນເນື້ອຮ້າຍກໍເໝືອນມະເຮັງ, ຖ້າເຮົາບໍ່ຕັດເນື້ອຮ້າຍອອກ ມັນກໍຊິສົ່ງຜົນກິນໄລຍະຍາວ. ສຳລັບໂຄດ ເຄີຍມີບັນຫາການໃຊ້ຊີວິດຄູ່, ມັນບໍ່ມີຜູ້ໃດເພີເຟັກ, ນີ້ຄືເປັນອັນດັບໜຶ່ງທີ່ເຮັດໃຫ້ໂຄດອາລິດຄຽດ ການທີ່ບໍ່ປະສົບຄວາມສຳເລັດໃນການໃຊ້ຊີວິດຄູ່. ໂຄດດູແລເຈົ້າຂອງ ປັບເຈົ້າຂອງປະມານ 4 ປີ ໂຄດເຖິງກັບມາຄຸຍ ມາເປັນເຮລໂຄດໄດ້ອີກຄັ້ງໜຶ່ງ. ລອງທຸກວິຖີທາງແລ້ວ ຢາກໃຫ້ເຂົາປ່ຽນ ເຂົາບໍ່ປ່ຽນ. ໂຄດກໍເລີຍບອກວ່າ ເອີ ຄັນຊັ້ນເຮົາກໍຈົບກັນຊະ ບໍ່ຕ້ອງໄປຕໍ່ດອກ ແລ້ວກໍແຍກກັນຢູ່. ລອງໄປທົບທວນຫົວໃຈເຈົ້າຂອງວ່າ ທີ່ຜ່ານມາ ບໍ່ຕ້ອງມາຫາວ່າຜູ້ໃດຜິດ ຫຼື ຜູ້ໃດຖືກ. ໂຄດຊິບອກສະເໝີ ເພາະວ່າທຸກຄົນລະ ເວລາຖຽງກັນມາ ເອີ ເຈົ້າຜິດ ຂ້ອຍຖືກ ເຈົ້າຖືກ ຂ້ອຍຜິດ ຄຽດກັນ ຕີກັນ ໄຟກັນໜັກ. ເພາະສະນັ້ນ ໂຄດຊິພະຍາຍາມບອກສະເໝີວ່າ ໄອບໍ່ຕ້ອງການຄວາມຄຽດ ໄອບໍ່ຕ້ອງການມານັ່ງທະເລາະກັນ ເພາະວ່າມັນສົ່ງຜົນໃຫ້ມະເຮັງຂອງໄອມີບັນຫາ. ໂຄດອາລິດຈະບອກວ່າ ຖ້າຄົບກັນເຄິ່ງທາງບໍ່ໄດ້ ເຮົາກໍຕ້ອງຈົບນະ. ຖ້າເຂົາບໍ່ຕ້ອງການຈົບ ຖ້າເກີດວ່າແຍກກັນຢູ່ແລ້ວ ມັນບໍ່ສາມາດທີ່ຈະດີຂຶ້ນໄດ້ ມັນກໍຕ້ອງເລີກກັນ. ແຕ່ຖ້າເກີດວ່າບໍ່ຕ້ອງການເລີກກັນ ມັນກໍຕ້ອງຄົບກັນທີ່ເຄິ່ງທາງວ່າ ເອີ ຄຸນປ່ຽນຕົງນີ້ໄດ້ບໍ່? ໄອປ່ຽນຕົງນີ້ ເຮົາເອົາແບບນີ້ໄດ້ບໍ່? ຖ້າເກີດວ່າເຮົາຄຸຍກັນ ເຄລຍກັນໄດ້ ຄວາມຄຽດເຮົາກໍຈະລົດລົງ. ອັນນີ້ສິ່ງທີ່ໂຄດເຮັດມາເດີ. ຄວາມຄຽດສົ່ງຜົນເຮັດໃຫ້ເຮົານອນບໍ່ຫຼັບ. ອັນນີ້ຈິງໆ. ບາງຄົນແບບວ່າເຈີບັນຫາມາເບິດມື້ເບິດເວັນ ສົ່ງຜົນໃຫ້ເຮົານອນບໍ່ຫຼັບ ເພາະມັນຄຽດມາເບິດມື້ເບິດເວັນ. ສິ່ງທີ່ໂຄດເຮັດຄືການນັ່ງສະມາທິກ່ອນນອນ ດີລີດຂະຫຍະ. ເໝືອນຄອມພິວເຕີ ເຮົາເປີດໜ້າຈໍໄວ້ ມັນຍັງເອີເລີ ມັນຍັງແບບບໍ່ເວີກິ້ງອະ. ເພາະສະນັ້ນ ເຮົາເປັນມະນຸດ ເຮົາກໍຕ້ອງມີວິທີດີລີດຂະຫຍະ. ສິ່ງທີ່ດີລີດຂະຫຍະສຳລັບໂຄດກໍຄື ໜຶ່ງ ການໃຊ້ສ້ອມສຽງ 4096 ຕີວົນ ດີລີດຂະຫຍະອອກ. ສອງ ກໍຄືສະມາທິ ຕີສ້ອມສຽງອອກ ແລ້ວກໍມານັ່ງສະມາທິ. ສາມ ອອກໄປເດີນ ເດີນໄປເຈີຕົ້ນໄມ້ ຫຼືວ່າຟັງສຽງ ຟັງເພງ ເຮັດໃຫ້ເຮົາຜ່ອນຄາຍ. ອັນນີ້ກໍຈະເຮັດໃຫ້ເຮົານອນຫຼັບໄດ້. ຫຼືວ່າຝຶກຫາຍໃຈ 4-7-8 ຫາຍໃຈເຂົ້ານັບສີ່ ກັ້ນໄວ້ເຈັດ ແລ້ວກໍປ່ອຍອອກແປດ 4-7-8. ອັນນີ້ກໍຄືສິ່ງທີ່ໂຄດເຮັດປະຈຳ ແລ້ວກໍເຫັນຜົນນະຄະ. ແຕ່ວ່າເໝືອນທີ່ໂຄດບອກ ເຈົ້າຂອງນອນ ແຕ່ສະໝອງບໍ່ນອນ ເຮັດຈັ່ງໃດ? ກໍຄືລົດມືຖື ກ່ອນທີ່ເຮົາຈະນອນ 1 ເຖິງ 2 ຊົ່ວໂມງ ງົດ ບໍ່ຕ້ອງໃຊ້ ເອົາໄປຊາດມືຖືໄວ້ໄກ ເພາະວ່າມືຖືມັນມີຄື້ນທີ່ຈະເຮັດໃຫ້ເຮົາ ຫຼືວ່າແສງສີຟ້າເຮັດໃຫ້ເຮົານອນບໍ່ຫຼັບ. ເພາະສະນັ້ນ ເອົາມືຖືແຍກອອກໄປຊະ ແລ້ວກະບາງເທື່ອກໍມາຂຽນໂນ້ດ ຂຽນແບບຂໍ້ດີ ມື້ນີ້ຂອບຄຸນເຈົ້າຂອງແບບໃດ ແລ້ວກໍຂໍ້ເສຍ. ຖ້າເຮົາຂຽນແລ້ວ ເຮົາໃຫ້ອະໄພ ຫຍຳໆໆ ແລ້ວກໍຈຸດໄຟເຜົາໂລດ. ອັນນັ້ນຄືເຮົາລະລາຍພຶດຕິກຳເຈົ້າຂອງເນາະ ແລ້ວກະເຮົາກໍບອກເຈົ້າຂອງວ່າ ຂຽນຂໍ້ດີມື້ອື່ນ ຂຽນໃສ່ສະໝຸດ. ການຂຽນບັນທຶກໃສ່ສະໝຸດນີ້ ມັນກໍເປັນສິ່ງທີ່ດີ ເຮັດໃຫ້ເຮົາຄາຍຄຽດໄດ້ຄືກັນເນາະ. ແລ້ວກະປວດ ຖ້າເກີດສາເຫດທີ່ຄຽດແລ້ວມັນຈະເປັນປວດຫົວ ປວດຄໍ ບ່າໄຫຼ່ຈັ່ງຊີ້ ກະວິທີແກ້ໄຂກໍຄື ທຸກໆ 1 ຊົ່ວໂມງນີ້ກໍຄືແບບເຮັດຈັ່ງໃດ ປ່ອຍວາງ ຄາຍມື ຫຼືວ່າໂຍຄະ ເຮັດໃຫ້ເຈົ້າຂອງແບບຜ່ອນຄາຍ. ອັນນີ້ກໍເປັນອີກເທັກນິກໜຶ່ງທີ່ເຮັດໃຫ້ເຮົາແບບວ່າຫາຍຄວາມຄຽດໄດ້. ແລ້ວກະຖ້າເກີດວ່າສາເຫດໜຶ່ງຄຽດແລ້ວລົງທ້ອງ ເຮັດຈັ່ງໃດ? ກິນໃຫ້ມັນຊ້າລົງ ຄ້ຽວໃຫ້ມັນຊ້າລົງ ຄ້ຽວອາຫານໃຫ້ມັນຊ້າລົງ ແລ້ວກະວາງມືຖືຂະນະກິນ. ບໍ່ແມ່ນວ່າ ໂອ້ຍ ກິນໄປ ເບິ່ງຄລິບໄປ. ຄືເວລາກິນນີ້ ໃຫ້ເວລາກັບເຈົ້າຂອງແດ່ ບໍ່ແມ່ນວ່າກິນໄປແລ້ວກໍເບິ່ງໄປກິນໄປ ແລ້ວນັ້ນນີ້ຄືເປັນອີ່ຫຍັງທີ່ບໍ່ດີ. ມັນຊິເຮັດໃຫ້ເຮົາ ການກິນຂອງເຮົາ ແລ້ວມັນກໍເຮັດໃຫ້ເຮົາມີກົດແອຊິດ ລຳໄສ້ເຮົາແປປວນໄດ້ເນາະ. ແລ້ວກະສັງເກດວ່າເຮົາກິນແລ້ວນະ ອາຫານເຮົາລົງໄປນີ້ ມັນເຮັດໃຫ້ເຮົາເຈັບທ້ອງບໍ່? ແລ້ວກະກິນອາຫານເສັດແລ້ວກໍຢ່າຊິຟ້າວແບບວ່າໄປກິນນ້ຳຕາມຈັ່ງຊີ້ ມັນບໍ່ໄດ້ ມັນສົ່ງຜົນໃຫ້ຮ່າງກາຍເຮົາມັນ ລະບົບລຳໄສ້ເຮົາແປປວນ ມັນກໍຊິສາມາດເຮັດໃຫ້ເຮົາຄຽດໄດ້ເນາະ. ແລ້ວກະຢ່າເປັນຄົນຫງຸດຫງິດງ່າຍ ເພາະວ່າຖ້າເກີດຫງຸດຫງິດງ່າຍ ເຫັນອີ່ຫຍັງນິດໆໜ້ອຍໆ ແບບວ່າ ໂອ້ຍ ຄຽດແລ້ວ ແບບບາງຄົນຂັບລົດປາດໜ້າກໍຄຽດແລ້ວຈັ່ງຊີ້ ບໍ່ຕ້ອງ. ຄື ຄືແບບເຂົາປາດໜ້າລາວ ฉันให้อภัยเธอเด้อ ກະຊ່າງຫົວມັນ ສົງໄສເຂົາປວດອືບໍ ຫຼືວ່າເຂົາຄຽດບໍ ເຂົາພາລູກພາເມຍເຂົາ ຄືຄິດບວກໄວ້ນະ ບາງສິ່ງບາງຢ່າງ ໃຜຈະມາເຮັດໃຫ້ເຮົາຄຽດ ເຮົາກໍຢຸດທັນທີ ແບບຄິດບວກ ບໍ່ຕ້ອງໄປຄິດລົບ ເພາະວ່າບໍ່ຕ້ອງໄປຕາມອາລົມຂອງຄົນອື່ນເຂົາ ພະຍາຍາມແບບວ່າຄິດບວກໄວ້ສະເໝີ ອັນນີ້ກໍຈະເຮັດໃຫ້ເຮົາຫາຍຄຽດ ຜ່ອນຄາຍໄດ້ດີມາກໆເນາະ. ແລ້ວກະ ຖ້າເກີດວ່າເຮົາຄິດວົນໄປວົນມາ ແລ້ວກະຢຸດຄິດບໍ່ໄດ້ ເຮົາກໍຖາມເຈົ້າຂອງຂໍ້ດຽວວ່າ ເລື່ອງນີ້ເຮົາສາມາດຄວບຄຸມໄດ້ບໍ່ ເລື່ອງຄວາມຄຽດ? ແລ້ວກໍສອງ ຖ້າໄດ້ ທຳສິ່ງເລັກທີ່ສຸດທີ່ທຳໄດ້ວັນນີ້ ຄືເຮັດສິ່ງເລັກໆນ້ອຍໆ ແລ້ວກະເຮົາເຮັດໄດ້ ເຮົາກໍຂອບຄຸນເຈົ້າຂອງ ມັນກໍສົ່ງຜົນໃຫ້ເຮົາບໍ່ເກີດຄວາມຄຽດ. ຖ້າບໍ່ໄດ້ ເຮັດຈັ່ງໃດ? ປ່ອຍວາງໄວ້ ແລ້ວກະມື້ໜ້າມາ ກໍອາດຈະກັບມາແກ້ໄຂໄດ້. ເຮົາບໍ່ຈຳເປັນຕ້ອງເພີເຟັກແຄ່ມື້ນີ້ ມື້ອື່ນກໍມີ ຄ່ອຍໆແກ້ໄປທີລະຈຸດ ໄປທີລະຈຸດ. ຖ້າຍົກຕົວຢ່າງ ຖ້າເກີດວ່າເຮົາປ່ວຍເປັນມະເຮັງ ພໍເຮົາຮູ້ແລ້ວ ເຮົາເກີດຄວາມຄຽດ ເຮົາກໍພະຍາຍາມຄິດບວກ ໂອ້ໂຫ ໂລກທຸກມື້ນີ້ມີວິທີການຮັກສາເຍອະແຍະ ມີວິທີການຈັ່ງໃດ ຫາສາເຫດ ຫຼືວ່າຫາໂຄດທີ່ເຂົາມີປະສົບການຈິງ ເຂົາໂລກສະຫງົບໄດ້ຈິງ ແລ້ວກະເປັນທີ່ປຶກສາ. ສຳລັບໂຄດ ໂຄດກໍມີໂຄດເປັນທີ່ປຶກສາຂອງໂຄດ ເປັນຄົນອາເມລິກັນຈັ່ງຊີ້ ເວລາໂຄດຄຽດໂຄດຫຍັງມາຈັ່ງຊີ້ ມີວິທີ ຫຼືວ່າໝໍປະຈຳໂຕເຮົາຈັ່ງຊີ້ ມີໝ່ອງລະບາຍ pull out. ສິ່ງທີ່ສຳຄັນທີ່ເຮັດໃຫ້ເຮົາຫາຍຄຽດໄດ້ໄວ ຄືການ pull out ກໍຄືການລະບາຍອອກ. ເຮົາມີໝູ່ສັກຄົນໜຶ່ງ ມີແມ່ ມີພໍ່ ມີຄອບຄົວ ຫຼືວ່າຜູ້ໃດກໍໄດ້ທີ່ເຮົາໄວ້ວາງໃຈໄດ້ ຫຼືວ່າເປັນໂຄດທີ່ສາມາດທີ່ຈະເຂົ້າໃຈເຮົາໄດ້ຈັ່ງຊີ້ pull out ກໍຄືໄປເວົ້າ ໄປລະບາຍອອກມາ ນັ້ນລະ ເປັນສິ່ງທີ່ເຮັດໃຫ້ເຮົາຫາຍຄຽດໄດ້ໄວເລີຍແຫຼະ. ການ pull out ນີ້ຄືສຳຄັນທີ່ສຸດຄືກັນເນາະ. ແລ້ວເວລາເຮົາຄຽດມາ ຫຼືວ່າສົ່ງຜົນໃຫ້ເຮົາ ເຮົາຕ້ອງເຂັ້ມແຂງຕະຫຼອດເວລາບໍ່? ບໍ່ຈຳເປັນ. ຖ້າເກີດວ່າເຮົາຄຽດ ເຮົາຢາກລອງໄຫ້ ເຮົາຢາກໄຫ້ ເຮົາກໍໄຫ້ອອກມາໄດ້. ການທີ່ເຮົາໄຫ້ອອກມາ ມັນຄືການລະບາຍ. ຖ້າເກີດວ່າຮ້ອງໄຫ້ແລ້ວເຮົາກໍປາດນ້ຳຕາ ແລ້ວກໍຄິດບວກ ມັນກໍສົ່ງຜົນໃຫ້ເຮົາຫາຍຄຽດໄດ້ຄືກັນ. ບໍ່ແມ່ນວ່າເຮົາຄຽດມາແລ້ວເຮົາຮ້ອງໄຫ້ ເຮົາເສຍໃຈ ມັນຊິຄຽດກວ່າເກົ່າ ບໍ່ແມ່ນ. ການລະບາຍອອກມາ pull out ລະບາຍອອກມາແລ້ວກໍຮ້ອງໄຫ້ ມັນກໍເຮັດໃຫ້ເຮົາຫາຍຄຽດໄດ້ຄືກັນເນາະ. ແລ້ວກະ ຖ້າເກີດວ່າຜູ້ໃດກຳລັງປ່ວຍ ແລ້ວກະຄຽດ ບໍ່ຕ້ອງໂທດເຈົ້າຂອງ ແລ້ວກະບໍ່ຕ້ອງໂທດຄົນອື່ນ. ບອກເຈົ້າຂອງວ່າ "It's okay, I can do it. ບໍ່ເປັນຫຍັງ, ฉัນເຮັດໄດ້, ฉัນສາມາດເຮັດຫຍັງໄດ້ທຸກຢ່າງ." ບໍ່ຕ້ອງໄປໂທດເຈົ້າຂອງ, ບໍ່ຕ້ອງໄປໂທດຜູ້ໃດທັງສິ້ນ. ບັນຫາມີໄວ້ແກ້ໄຂ, ບໍ່ແມ່ນບັນຫາມີໄວ້ໃຫ້ທຸກໃຫ້ຄຽດ. ຖ້າເກີດວ່າບັນຫາເຮົາແກ້ໄຂໄດ້ແລ້ວ, ນັ້ນລະຄືສິ່ງທີ່ the best. ເພາະວ່າບາງຄົນບອກວ່າ ໂອ້ຍ ฉัນຄຽດ, ฉัນບໍ່ມີຜູ້ໃດນັ້ນນີ້ເລີຍ. ບັນຫາມີໄວ້ແກ້ໄຂ, ໂຄດຊິບອກເຈົ້າຂອງສະເໝີ. ທຸກຄົນມີບັນຫາທຸກຄົນນັ້ນແຫຼະ, ຄຽດໜ້ອຍຄຽດຫຼາຍ. ແຕ່ວ່າເໝືອນໂຄດຈະບອກເຈົ້າຂອງສະເໝີວ່າ ບັນຫາມີໄວ້ແກ້ໄຂ, ບັນຫາບໍ່ແມ່ນມີໄວ້ໃຫ້ເຮົາຄຽດ. ພໍເຮົາຄິດແບບນີ້ແລ້ວ, ນັ່ງຈົດນັ່ງຂຽນ, ອຸ້ຍ ເຮັດຈັ່ງໃດວ່າເຮົາຊິເຊົາ? ເຮັດຈັ່ງໃດວ່າເຮົາຊິຫາຍຈາກຄວາມຄຽດນີ້? ນັ້ນແຫຼະ, ພໍເຮົາໄດ້ລະບາຍອອກມາ, ບໍ່ວ່າການຂຽນ, ບໍ່ວ່າໄດ້ໄປລະບາຍກັບໝູ່, ໄປລະບາຍກັບສາມີພັນລະຍາທີ່ໄວ້ໃຈໄດ້. ບາງຄົນລະບາຍກັບຜູ້ໃດບໍ່ໄດ້ ກໍລະບາຍກັບເຈົ້າຂອງນັ້ນລະ, ນັ່ງເວົ້າກັບເຈົ້າຂອງຢູ່ກະຈົກ ແລ້ວກໍໃຫ້ອະໄພເຈົ້າຂອງ, ມັນກໍຫາຍຄຽດໄດ້ຄືກັນ. ພໍເຮົາຫາຍຄຽດແລ້ວ, ເຮົາກໍກິນໄດ້, ນອນຫຼັບໄດ້ສຳບາຍ, ແລ້ວເຮົາກໍຈະມີພະລັງ. ໂລກຄຽດນີ້ເປັນໂລກອີ່ຫຍັງທີ່ ໂຄດຄຽດນະ ບໍ່ສາມາດເຮັດອີ່ຫຍັງໄດ້ເລີຍ. ແຕ່ວ່າພໍໂຄດທຳໃຈ, ສິ່ງໃດທີ່ເຮັດໃຫ້ໂຄດຫາຍຄຽດໄດ້ ຄືໂຄດຫັນກັບມາຮັກຮ່າງກາຍເຈົ້າຂອງ. ພໍໂຄດຫັນກັບມາຮັກຮ່າງກາຍເຈົ້າຂອງແລ້ວ, ຄວາມຄຽດໂຄດຫາຍ, ສຸຂະພາບໂຄດແຂງແຮງຂຶ້ນ, ການງານໂຄດກໍດີຂຶ້ນ, ມີວິທີການ, ມີເປົ້າໝາຍເຈົ້າຂອງຊັດເຈນ. ໂລກຄຽດຂອງໂຄດກໍຫາຍໄປໄດ້ທັນທີເລີຍ. ແລ້ວກະສຸດທ້າຍເນາະ ໂຄດຈະສະຫຼຸບໃຫ້ ມື້ນີ້ເຮົາບໍ່ຕ້ອງປ່ຽນເຈົ້າຂອງທັງເບິດ ແຕ່ວ່າເຮົາເລີ່ມແຄ່ສິ່ງເລັກໆນ້ອຍໆ. ຖ້າເກີດເຮົາເກີດຄວາມຄຽດເນາະ ເມື່ອຍເຮົາກໍພັກ ຄຽດເຮົາກໍຫາຍໃຈ ເກຣັງເຮົາກໍຄາຍ ຄິດວົນເຮົາກໍຂຽນລົງໃນສະໝຸດ ອາລົມຂຶ້ນເຮົາກໍຢຸດກ່ອນ ບໍ່ໄຫວເຮົາກໍພູເອົາອອກມາເນາະ. ແລ້ວກະຖ້າເຮົາຄວບຄຸມອີ່ຫຍັງບໍ່ໄດ້ ເຮົາກໍວາງມັນກ່ອນສາ. ຖ້າປ່ວຍເຮົາກໍຮັກສາ ແລ້ວກໍດູແລໃຈເຈົ້າຂອງ. ຄົນເຮົາບໍ່ສົມບູນແບບໄປເສຍທຸກຢ່າງ ແລ້ວກະມີຂໍ້ຄິດທີ່ດີຄື ໄມ່ຕ້ອງແບກທຸກຢ່າງໄວ້ຄົນດຽວ. ບ້ານຫຼັງໜຶ່ງທີ່ຄຸນຕ້ອງຢູ່ໄປຕະຫຼອດຊີວິດ ກໍຄືຮ່າງກາຍ ແລະ ຫົວໃຈຂອງຄຸນເອງ. ດູແລເຂົາໃຫ້ດີ. ຮ່າງກາຍເຮົາ ເຮົາຕ້ອງຮັກເຈົ້າຂອງ ຝຶກຮັກຮ່າງກາຍເຈົ້າຂອງ. ການຮັກຮ່າງກາຍເຈົ້າຂອງ ມັນບໍ່ແມ່ນຄວາມເຫັນແກ່ໂຕ. ບາງຄົນຄິດວ່າ ໂອ້ຍ ฉัນກັບມາຮັກຮ່າງກາຍເຈົ້າຂອງ ແລ້ວບໍ່ສົນໃຈອີ່ຫຍັງ. ບໍ່. ກັບມາຮັກຮ່າງກາຍເຈົ້າຂອງ ເຮົາໃຫ້ກຽດເຈົ້າຂອງ ຮັກເຈົ້າຂອງເໝືອນໂຄດນີ້. ແຕ່ກ່ອນນີ້ ໂອ້ຍ ຮັກທຸກຄົນ ແຄທຸກຄົນ ລືມຄົນນີ້ຄ່ະ ລືມເຈົ້າຂອງ ລືມຮັກເຈົ້າຂອງ ຈົນເຈົ້າຂອງປ່ວຍໜັກ. ຫຼັງຈາກທີ່ໂຄດຫັນກັບມາຮັກເຈົ້າຂອງ ໂລກທຸກໂລກ ໂຄດກໍດີຂຶ້ນ ແຂງແຮງຂຶ້ນ ໂຄດມີຄວາມສຸກຂຶ້ນ. ທຸກຄົນເຂົາບໍ່ໄດ້ປ່ຽນແປງ ແຕ່ໂຄດອາລິດປ່ຽນແປງເຈົ້າຂອງດ້ວຍໂຕເຈົ້າຂອງເອງ ແລ້ວໂຄດກໍກັບມາສວຍສົດໃສ. ຄຸນກໍເຮັດໄດ້ຄືກັນ. ແລ້ວກໍສິ່ງທີ່ໂຄດຢາກຈະຝາກ ຖ້າເກີດວ່າບາງຄົນຄຽດແລ້ວນອນບໍ່ຫຼັບ ໂຄດກໍຈະມີສອງໂຕນີ້ເປັນໂຕຊ່ອຍໂຄດສະເໝີ. ໂຄດຈະກິນຊຸມື້. ອັນນີ້ຄືມັນສາມາດທີ່ຈະຄວບຄຸມເຊື້ອມະເຮັງໄວ້ 920 ແລ້ວກະ CBD oil ເປັນພະເອກກັບນາງເອກ. ອັນນີ້ໂຄດຈະກິນໄວ້ຕະຫຼອດ ເພາະວ່າເພື່ອທີ່ຈະຄວບຄຸມເຈົ້າຂອງໃຫ້ມະເຮັງບໍ່ກັບມາອີກ. ອັນນີ້ໂຄດຈະກິນມາບໍ່ຕ່ຳກວ່າ 7 ປີ 8 ປີແລ້ວຈັ່ງຊີ້. ກໍຝາກໄວ້ໃຫ້ຄິດເນາະ ເພາະວ່າການທີ່ເຮົາຄຽດ ມັນຈະສົ່ງຜົນໃຫ້ເຮົາເກີດໂລກຕ່າງໆໄດ້. ເພາະສະນັ້ນ ກັບມາຮັກຮ່າງກາຍຕົວເອງ ນັ້ນແຫຼະຄ່ະ ຄືສິ່ງທີ່ the best ທີ່ສຸດສຳລັບຮ່າງກາຍ. ພົບກັບໂຄດອາລິດໄດ້ທຸກມື້ເວລາ 11 ໂມງເນາະ ຕອນເຊົ້າຂອງເວລາໄທ. ໂຄດຈະມາແບ່ງປັນ ແລ້ວກະໃຫ້ຄວາມຮູ້. ຜູ້ໃດມີຄຳຖາມ ກະສາມາດທີ່ຈະເຂົ້າມາຮັບຟັງໂຄດອາລິດໄດ້ຊຸມື້ເລີຍເນາະ ເພາະວ່າຕອນນີ້ໂຄດກັບມາໄລ ກັບມາທຳງານ ກັບມາແບ່ງປັນສິ່ງດີໆໃຫ້ກັບທຸກຄົນແລ້ວ. ມື້ນີ້ກະສຳບາຍດີ ສະຫວັດດີຄ່ະ.